Ah, c'est bon.
ไฟแกกองนี้เนี่ยอารมณ์ตัวเปียเนี่ยเสร็จไปแล้วตัวเสร็จจนใต้ที่มาเดียวนี่เนี่ยป่ะปีไว้ล่ะย้ายล่ะปีไว้ล่ะอ่าย้ายล่ะไม่ปีถึงไม่มันจะซื้อชาแข่งย้ายกองแม่แต่มันซื้อชาเข้าล่ะแกบ่าวแม่นาวบะกูชาวเยเมรา ไม่ยิ่งจีได้จ้ะนี่บอกว่าจีได้จ้ะปูเตะแล้วมันติดกันนี่จีไม่ได้จ้ะโอ้โหมันเรื่องอะไรฮะวะอะไรอย่างเงี้ยแม่ซื้อมาเชียงงูแล้วอะไม่มาเปล่าไหมอ่ะถ้าเราไม่ได้มองว่าเลยโอ้ยอะไรวะโอเคโอเคไม่ได้เรื่องมันอะไรอย่างเงี้ยยิ่งงูเนี่ยรู้ป่ะได้ก็ไม่ได้
Wala ko na, oh. Ay, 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 si, confirm. ကျွန်တော်ရှာနေပါတယ်သတို့ချလို့ကောင်းမှာတစ်ပင်တစ်ပင်ကျွန်တော်ရှာနေပါတယ်တရားအောင်လာလှလိုက်တယ်ကျင်ဟာလားလှလိုက်ပြီတရားကျွန်တော်ဂျုံဘာဂျေဘာဂျေဘာဘာဘာလဲဘာလို့ကောင်းလဲကောင်းလဲဘာလဲဘီလက်မြေပဲဒါဘီလက်မြေဖြူပိုက်စီမှာပြပြပါပါဘီပြပြရအောင်ကျွန်တော်တို့ဘယ်လိုပြောမှာကျွန်တော်ထိန်ပေးရနေပြီးတော့ငားတိုင်းလောက်ဆောင်ခဲ့ရပါတယ်အောက်ဆိုချိန်ပေးရလေဒီပြအတွက်အဲ့လောက်ရောင
3, 2, 1, action! ဆိုတော့ကျွန်တော်ဆိုတော့ပြန်มาရောက်ပါပြီ။โอเคတက်တက်ရရ။ဟူး။ဆက်လာ။နားတော့ဆက်လာ။ဟဲ့ဝင်ရလေ။တာပြီးတာ။အဲ။ဒီချက်ဖတ်လိုက်။拿这两包，拿边没事。ပြန်မရောက်ရခံစားချက်တစ်ချက်လားရင်းကောင်းပါလေကိုကိုတက်သေးကိုကျူးစားတယ်ကြောင့်မလို့ဆိုကျွန်တော်သိခဲ့ပါတယ်ဒီလိုပင်မတက်ဘူးဆိုတာလေပါတက်သေးကိုဆာဆာတော့လေไปดิเก็บไว้เนาะเก็บไว้ดิหัวเลยจะเอาคงเลยป่ะเออแซ่บิ๊ดเหรอเลย
့ကြားရဟာမျိုးပြလာဟမ်ဟုတ်ကဲ့ဆက်ချလာပါချလာပါညှော်လေညှော်ပြီးတော့မှအောက်ကိုချလာအဲ့ဒီ3 2 1 go ये मत छि छि अभी के सी हो भाई कर दिया कर दिया ना तभी छो में नी जा ला लो गया हो गया तू यार मी छो ले को सिन भी ला फेरी को है ना लोग आ फेरी को ကျွန်တော်တို့အတားကြီးကိုစိုးစိုးနေပြကိုကြီးဖြစ်သွားတယ်